ဝရဝါရဆိုတာတတ်တလို့ဝါရကိုလည်းရှုပ်ချတာမဟုတ်ဘူးအသားစားတဲ့ဝါရကိုလည်းရှုပ်ချတာမဟုတ်ဘူးဘယ်ဝါရကိုမှမရှုပ်ချဘူးသို့တော့အပြစ်ကင်းတယ်မကင်းဘူးဆိုတာကိုယ်ပေါ်မှာမူတည်တယ်လို့သို့တော့မြတ်စွာဘုရားလက်ထက်တော်ခါကလာတော့ဘုရားကိုယ်တိုင်ကိုပဲပြစ်တင်မှုကဲရရှုပ်ချမှုတွေကိုခံရဘုရားကိုကဲရရှုပ်ချတာနဲ့ပတ်သက်လို့ လူတွေကြားထဲမှာမြတ်စွာဘုရားကိုကဲရရှုပ်ချတဲ့စကားတွေပြတ်နှံ့လာတယ်အဲ့ဒါလို့ပြတ်နှံ့လာတဲ့အခါကျတော့တမန်တော်ယေရှုကကိုယ်တိုင်ဒီသတင်းကိုယူလာပြီးမြတ်စွာဘုရားကိုရှောက်ခဲ့ရတယ်ရှောက်ခဲ့ဘူးတယ်ဘုရားကိုယ်တိုင်ရဲ့ဖြည့်ရှင်ချက်ကိုသူရကျင်လို့အဲ့တော့လောကမြတ်စွာဘုရားကိုကဲရရှုပ်ချပြီးတော့ပြစ်တင်ခံနေရတဲ့စကားလုံးကဘာလဲလို့ဆိုရင် ယဟန်ကောရမဟာတဲ့မိမိကိုယီစုပြီးတော့တတ်ဖြတ်တဲ့အသားဟင်းကိုစားတယ်မိမိကိုအကြောင်းပြုပြီးတော့ဖြစ်ပေါ်လာတဲ့အကုသိုလ်ကံရှိတဲ့အကုသိုလ်ကံကိုဖြစ်ပေါ်စေတတ်တဲ့အသားဟင်းကိုဖုံးမိတယ်အဲ့ဒီဆက်ဆက်ချက်ဘုရားကိုအသားဟင်းငါးဟင်းစားတယ် သူကိုရည်ရွယ်ပြီးတော့တတ်တဲ့အသားငါးတွေကိုလက်ခံစားသုံးနေတယ်။တတ်ဖြတ်တဲ့ပုဂ္ဂိုလ်တွေဟာယဟန်ဂေါရမစားတဲ့အသားကိုစားဖို့ရတဲ့တတ်ဖြတ်သည့်အတွက်ကြောင့်သူသားတဲ့ယဟန်ဂေါရမဖုံးမိတဲ့သားဟင်းငါးဟင်းဟာဘာနာတိပါဒအမှုဆိုတာကိုကျွလွန်ပြီးတော့မှရတာဖြစ်လို့ယဟန်ဂေါရမဟာပြည့်ရှိတယ်လို့ဘုရားနဲ့ဆန့်ကျင်တဲ့တခြားဂိုင်းတွေက ဒီလိုဝါရဖြစ်နေအဲ့တော့အဲ့ဒီဂိုင်းကဘယ်ဂိုင်းလဲလို့ဆိုတာစားတယ်မပါပေမဲ့လို့တခြားသုတ်တန်တွေကိုထောက်ထားကြည့်မယ်ဆိုရင်မိဂန္ဓနာတ္တဗုဒ္ဓဝါဒဝါဒီတွေကဒီစကားကိုသုံးလို့ရှိတယ်မြတ်စွာဘုရားသူတို့ကတတ်တတ်လို့စားတာအသားစားရင်ပြည့်ရှိတယ်လို့သူတို့ကယူဆတယ်တတ်တမှတ်ထဲသတ်မှတ်ပြီးတော့ထား အိုင်းအိုင်းစားတယ်ဆိုတဲ့ပုဂ္ဂိုလ်ဟာပြည့်စစ်သူတို့ရဲ့အယူဆရတတ်သူနဲ့စားသူတတ်သူကရခိုင်နှုန်း50စားသူကရခိုင်နှုန်း50တဝက်စီခံရမယ်လို့50 50လို့ဒီလိုသတ်မှတ်ကြတယ်သူတို့ဒါသူတို့ဝါဒကအကုသိုလ်တဝက်စီခံရတယ်အဲ့လိုပြောတာအဲ့တော့အဲ့ဒီစကားအရ မြတ်စွာဘုရားကိုတရားဓမ္မတွေကတာဟင်းချက်ပြီးတော့ကတ်လှူတဲ့အခါမှာမြတ်စွာဘုရားဖုံးမိတာကိုနှာခေါင်းရှုံ့ရတယ်။ပါလာကြားတွေကကြည်စံရဟန်းတော်မှာသူများအသက်တွေတတ်ပြီးတော့ချက်ထားတဲ့တာဟင်းငါးဟင်းနေစားတယ်လို့သက်ဆုပ်ရွှန်ရှာတဲ့အနေနဲ့ကဲ့ရဲ့ရှုပ်ချတဲ့အကြည့်တွေနဲ့ကြည့်ကြတယ်။ဒါဘုရားကိုယ်တိုင်ပဲ ဒါလို့ကြည့်ရှုမှုကိုခံရတယ်အဲ့တော့ဆရာကြီးကဒီသတင်းကိုယူလာပြီးတော့မြတ်စွာဘုရားရှောက်တယ်အရှင်ဘုရားတဲ့ဇန်ကောရမသူ့ကိုဥတီပြီးတော့တတ်ထားတဲ့တတ္တဝါရဲ့အသာစားတယ်လို့ဒီစကားပြောနေကြတယ်တဲ့တပည့်တော်ကြားရတယ်အဲ့တော့သူတို့ပြောတဲ့အတိုင်းဟုတ်မဟုတ်တပည့်တော်သိကျင်ပါတယ်လို့ဆိုတော့ မြတ်စွာဘုရားဖြည့်ရှင်းတဲ့ဖြည့်ရှင်းပုံကဘယ်လိုတော့ဆိုဒါမမှန်တဲ့ရင်လွဲ့နေကြတာပါတဲ့မမှန်တဲ့ရင်လွဲ့နာတာဖြစ်တယ်ပေါ့ငါ့ကိုယေရှုပြီးတော့တတ်တဲ့အသားကိုစားတယ်အသားဟင်းကိုစားတယ်ဆိုတာဒါမမှန်တဲ့ရင်လွဲ့တယ်ငါ့ကိုဆွဆွဲတာပဲတက်တက်ကဲ့ပြစ်တင်တာပဲလို့ဒီနေရာမှာမြတ်စွာဘုရားကသူသားဟင်းမစားဘူးလို့တော့ မမိန်ကြဘူးเนาะသူ့ယေရှုပြီးတော့တတ်တဲ့အသားကိုစားတယ်လို့ပြောတာတော့ဒါသူ့ကိုမတရားဆွဆွဲတာပဲလို့ယေရှုဗျာမိန်ကြပြီးတော့ဘုရားကဗာမိန်ရှိတော်ဆိုလို့ရှင်အသားဟင်းစားတယ်ဆိုတဲ့နေရာမှာအသားဟင်းဆိုတာကိုယ်အတွက်တမင်တတ်တဲ့တတ္တဝါတကောင်ကိုတတ်တယ်ဆိုတဲ့သတင်းကိုကြားတယ် တတ်တာကိုကိုယ်တိုင်မြင်တယ်ငါအတွက်တတ်တတ်လောက်တာပဲလို့
ตันเนียชื่อเลยสรุษิญเนาะไอ้อตาแห่งหามาซ่าได้ผู้เด้อบ่รู้ล่ะโกโจ้งอยู่ลุกถ่าล่ะผิดล่ะซ่าได้ผู้เด้อสอเปียอแกงนี่ดีอตาแห่งหาโกยีซุถ่าล่ะบ่ฮู้ตะชานี่ทายะสรุษภาษาตรุยอมบ่เวบ่ มิมิเนี่ยบ่มาตัดไส่หมู่บ่สิเว้มิมิโอ้อุฏิราบ่เข้าแพ้เนี่ยผิดปอลาได้อตาไอ้นี่ผิดปอลาได้อตาโหคนน่ะก็ตาจีนเพียงแลตันเตยะบ่สิหูอเมนแน่แลตันเตยะบ่สิหูตรีต้ออยู่มาบ่ตันเตยะแลบ่สิหูสุดะโกเนี่ยบ่มามาปัดแต่ผู้โหลสุดะอตาမျိုးจ้ะတော့สาไดเด้โหล อภิเมสิหูอภิเกณฑ์อสอาหารผิดเด้อลูกนะสวะพะยาดีนี่ฮอยานหนอนี่ก็เลยวินิไตกะบ่มาดีโลเว้ปัญญัติดาวอย่าแท้ก็หลูฤดองตี้เด้เมียนตาจาตาสอะอะเปียวเมียนตาจาตาสอะอะต้าโหเมียนลุเมียนน่ะเปียวดาบ่ฮู้เมียนเน่สอะกู้อั่วตัตวะระกองโหตัดนี่เด้สอะเมียนน่ะจ้าเด้สอะกู้อั่ว ရှင်းချက်ဖို့တတ္တဝါရကောင်ကိုတတ်တယ်လို့ကြားတာအေးဒီမြို့ဒီကမှာအသားဆိုတာရဖို့ခဲနေဘုန်းကြီးတွေဆွမ်းကပ်ဖို့တီးသန့်ပေါ်တယ်လို့ဆိုလို့ရှိရင်တော့ဒါတန်တရားဖြစ်เสียပေါ့အဲ့ဒါကြတော့တန်တရားအဲ့တော့ကိုယ်တိုင်းသားကောင်ပေါ်တာကိုယ်တိုင်းလည်းမြင်ရတယ်တော့မဟုတ်တစ်ဆင့်ပြောတာလည်းကြားရတယ်တန်တရားလည်းရှိတယ်ဆိုရင် အဲ့ဒီတာဟင်္ဂါဟင်္ဂါမစားတိုက်ဘူးတဲ့။ကျက်စာပြားကဒီလိုဟောတာ။အဲ့တော့ဒီကသုတ်တံမှာမြတ်စွာဘုရားကအဲ့ဒီလိုပဲရှင်းလိုက်တယ်။ဓမ္မပတ်သက်တဲ့အဓိပ္ပာယ်ကိုပြောပြတာ။အဲ့တော့တခါတခါနိုင်ငံသားတွေကမေးလို့ရှိသေးတယ်။ဓမ္မလူမျိုးတွေလည်းတချို့ပြောလို့ရှိတယ်။ စားတဲ့လူရှိလို့တတ်တာတဲ့အဲ့တော့ကိုယ့်ကိုယ်သေချာစဉ်းစားကြည့်ဒီလူတွေကဒိုးစားဖို့တတ်ပေးတာလားသို့မဟုတ်သူတို့ပတ်ဆံရလို့တတ်တာလားလို့မင်းဘယ်လိုဖြေကြမလဲအဲ့ဒါရလို့ပတ်ဆံလို့ကျင်လို့တတ်တာလေကိုယ်စားစီကျင်လို့တတ်ပေးတာဟုတ်ကဲ့လားဟုတ်ဘူးသူတို့ဈေးသွားရောင်းနေဆိုတာဒီသားကောင်တွေတတ်ပြီးတော့ရောင်းချရတဲ့ငွေကြေးကို ကြည့်ပြီးတော့ဘယ်သူ့အတွက်မှတတ်ပေးတာမဟုတ်ဘူးငွေကြေးတနာအတွက်တတ်ပေးတာမဟုတ်လားမှန်ပါဗျာအဲ့ဒါကြောင့်မို့လို့ငွေကြေးတနာအတွက်တတ်ပေးတာကိုကြံတဲ့ပုဂ္ဂိုလ်တယောက်ကဘာမဆိုင်ညာမဆိုင်နဲ့ဈေးကနေဝယ်ပြီးတော့စားတာနဲ့သူ့အပြစ်ရောက်ရမယ်ဆိုလို့ရှိရင်တော့ကဲအဲ့ဒါဆိုလို့ရှိရင်ကြည့်လူတယောက်က လက်နဲ့ကိုအသုံးပြုပြီးတော့လူသားမှုကျူးလွန်နေဆိုတာတော့အဲ့ဒီလူသားမှုကျူးလွန်လို့ရှိရင်လက်နဲ့ကင်ပြီးတော့လူသားမှုကိုကျူးလွန်တဲ့ပုဂ္ဂိုလ်ကိုအရေးယူတဲ့အပြင်မှာဒီလက်နဲ့ထုတ်လုပ်တဲ့ကုမ္ပဏီရောအရေးယူသေးလားယူပါဦးဗျာယူဘူးဟုတ်ကဲ့လားဘယ်ဥပဒေမှမရှိဘူးလက်နဲ့ထုတ်လုပ်တဲ့ကုမ္ပဏီတော့အရေးယူတယ်လို့ဘယ်လိုဥပဒေမှမရှိဘူး แกหลุเตียวตัตตวะระกองโหฐานะคุฏัตเตะซอฐานะลุเตะบะเบ้โบตั้วอเยยอยู่ดีล่ะครับครับดาเพียงบะเบ้โบก็ฐานะลุเตะหลุแลผิดปี้ผิดปี้เมนดีกองตัตติตั่วจองเมนฐานะตัตตะเสียซอจองเมนแลไงแยจะสิซอผิดป่ะมะล่ะผิดป่ะครับอ๋อตูรุตองอเป็ดมะเกินปิดเกินได้ล่ะเว้ซ้าได้หลุบ่าแล้วอเป็ดมะเกินมาตองโหสัสสะมุไม่ใช่ล่ะโหเปียวๆล่ะเนาะครับๆมะมะซี้มะไซ ဟုတ်လားမရှိမဆိုင်ခံရတာမျိုးပဲဖြစ်တဲ့မလဲမြတ်စွာဘုရားဆိုလိုတာဖျားဟောတဲ့တရားတော်ကအမှန်တမ်းရီဇန်နေဘောလော်ဂျီကယ်ဖြစ်တယ်ပေါ့အမှန်တမ်းကြိုးကြောင်းစီလျော်မြတ်စွာဘုရားကအပြစ်မရှိတာကိုအပြစ်လို့ဘယ်တော့မှမပြောဘူးအပြစ်ရှိတာကိုလည်းအပြစ်မရှိဘူးလို့ဘယ်တော့မှမပြောဘူးအပြစ်မရှိရင်မရှိဘူးပဲရှိရင်ရှိတယ်ပဲဒါကရှင်းရှင်းလင်းလင်းမြတ်စွာဘုရားဟောကြားလေးရှိတယ် အပြစ်မရှိတာကိုလီစေပြီးတော့ဒါအပြစ်ရှိပါတယ်လို့လည်းမပြောဘူး။အပြစ်ကင်းနေတဲ့အရာကြီးကိုလည်းပဲဒါအပြစ်ရှိပါတယ်လို့ဘယ်တော့မှမပြောဘူး။
Mamamamana, elu biyoin, tokhada, mangane ho, mamangana horesa, chenai ma. Chenai mu. Hoja mua, mangamu, machine. That's all yaga, a bim machine, yahoo, bishire, peroam ho, po. Erajamu, a tane, patate, tahing ahine, patella, lishin, yes of yaga, chi. Go to it, tatalu, gogurai miene, gogurai jare. Not a sin jare, Gogurai mene, the sin jare, Tanayashi. Pasarai bu, Pavloro, Dizadoa, Nahu, Chambu, Bido, Daka. A Masarai bulu da Biora, Nina jara ne du me ejire lubiora mohu, no? Could never then eat a jam, Sarai bu, Biora. A jena de ashi, Anepa then eat a Masarai bu. Or a lumo bene. Go nep, but the moon, no one ship. Lulu lala, Lulu king in ya. Abawa alia. He and in it, chipo lavi. Go, he and in it, lavi or be lavi. Yandangari sura, sonka neka, yalare, sura kama. Yalare, so his song of Pomi donzona. Ah, ma, be machine, ulu. Hilu solura, bo. Era dada lumasalu. A gitting yama lalusa. ผิดติญเสียไม่ใช่ทีโลอนิธามิวสุผิดติญเสียไม่ใช่อกุตุผิดตะล่ะสอไม่ผิดผู้ดีนี้เนี่ยเอ๊ะตัตตะลุสาบิยตัตตะลุสาได้หลูอ่ะนิพพานยောက်တယ်လို့ယူซွဲမယ်ဆိုရင်တော့အဲ့ဒါမိစ္ဆာဒိဋ္ဌိပဲตัตตะลุสาอยู่เนี่ยนิพพานยောက်တယ်ဆိုတာဖယ်စားထဲမှာမပါဘူးเนาะตัตตะลุสาငါးပါးတိလာတယ်ရောပါရဲ့လားပါပါဘုရား ตบอบอบสาเร่มาป่ะดูดินตะเสร็จตรงมาได้จิไล่ออกมาล่ะตัตตะลุดูดินลุไปล่ะมาป่ะครับมาป่ะครับชื่อตรงก็เมษาอยู่วาระชื่อได้ปกติเนี่ยตะชู่อ่ะอตาช่องเนี่ยอัจฉิญโหจิเนี่ยณมันตังณมิสสันอตาบสาวงาบสาวช่องเนี่ยไอ้นี่ลุช่องเนี่ยอเลจิเนี่ยพอพระเล่ท่านตรงก็เมษาพระลาพี่တော့อัจฉิญเนี่ยปกติရှိတယ် ยังก็มาอตาสาတော့อามกันดะสิ้นสิ้นสู่เดสิ้นหีเดหนีโซนันเนอนัตฤสาเดลุโซပြီးတော့อตาสาကောင်းလားဆိုပြီးတော့ဘုရားကိုလာပြီးအပြစ်တင်တာရှိတယ်အာမကန္တာတုတ်ဆိုတာတတ်သက်ရှိတယ်ဆက်ဆိုဘုရားကရှင်းပြအตาสาရာဟာအာမကန္တာမဟုတ်ဘူးတဲ့မကောင်းမှုအကုသို့လှုပ်ထားမှာအာမကန္တာဆိုပြီးတော့หนีโซတဲ့အနတ်မကောင်းတာလှုပ်မှာ တော့ကလူတွေကမကောင်းတာလှုပ်ထားကြတော့အပြစ်မတင်ဘူးဒါလေးကိုစားတာကြတော့လာအပြစ်တင်နေတယ်ဆိုတော့ကျလွဲလှုပ်နေကြတယ်ဆိုတဲ့အဓိပ္ပာယ်ရောက်တော့ဟုတ်လားပါပါတကယ်ကကိုယ်တဏ္ဍာမှာလောဘတွေဖြစ်နေတယ်ဒေါသတွေဖြစ်နေတယ်မောဟတွေမာမနာတွေဖြစ်နေတယ်ဒါကတော့အပြစ်ရှိတာဟုတ်ခုနအပြစ်မတင်ရမယ့်ဟာတော့သွားအပြစ်တင်တယ်အပြစ်တင်ရမယ့်ဟာကြတော့မတင်ဘူးဖြစ်နေတယ်ပေါ့တကယ်အပြစ်တင်
ြင့်ဖြစ်တယ်အကုသိုလ်တွေဖြစ်နေတာကိုဖြစ်တယ်အဲ့ဒါတွေအပြစ်မတင်ပဲနဲ့အစာအာဟာရတစ်ခုနဲ့ပတ်သက်ပြီးတော့အငင်းပွားနေမယ်ဆိုလို့ရှိရင်ဒီအငင်းပွားမှုကြောင့်ရလာတဲ့အကုသိုလ်တွေသာအပြစ်တင်ရမှာပဲဒီတော့ရမို့ဇီဝကတုံမှာမြတ်စွာဘုရားကိုလာပြီးတော့ဇီဝကကသူကြားတဲ့သတင်းနဲ့ဘုရားကိုဒီလိုဆွဆွဲကဲရဲနေကြတယ်ဘုရားတဲ့တပည့်တော်ကတော့မဆွဆွဲလို့ပါဘူးတဲ့ဒီအကြောင်းနဲ့ပတ်သက်ပြီးတော့မြတ်စွာဘုရားကိုရှောက်ထားခြင်းပြတာဖြစ်ပါတယ်ဆိုတော့ဘုရားကမဟုတ်ဘူးတဲ့သူတို့ငါဆွဆွဲတာပဲတဲ့ငါဘယ်တော့မှငါကိုရည်ညွှန်းပြီးတော့တတ်တဲ့တတ္တဝါရဲ့အသားကိုဘယ်တော့မှမစားဘူးတဲ့နော်ဘယ်တော့မှမစားဘူးယဟန်တွေကိုလည်းဆုံးမဩဝါဒပေးထားတယ်မြင်သားကြားသားတန်တရားရှိတဲ့အသားဆိုရင်မစားရဘူးမြင်သားကြားသားတန်တရားရှိတဲ့အသားဆိုတာကိုယ့်အတွက်ဒီသားကောင်ကိုတတ်တယ်လို့မြင်တယ်တရင်ကြားတယ်တန်တရားရှိတယ်ဆိုရင်မစားနဲ့ဒါလို့ဆိုလို့ရတယ်နော်အခုကိမှာတောရာတွေမှာဒါမျိုးကဖြစ်တတ်တယ်တော်ရတွေမှာဘုံကြီးဆွန်ညွေးဆိုတဲ့ဘုံကြီးဆွန်ညွေးဆိုတာမြို့တက်ပြီးတော့အသားဝယ်ရင်ကြောင်းမဟုတ်တော်မှရှိတဲ့အကောင်းတကောင်းကောင်းကိုခင်းချက်ရင်တော့ဒါပြဿနာရှိတယ်ပေါ့အင်္ဂါတွေကိုကတ်ဖို့ဆိုပြီးတော့
เช่นนั้นเงี้ยนว่าเราไม่ดีอยู่พยายามไว้สิเลยครับแต่การว่าปัญหาเนี่ยเช่นนี้พ่อแม่ก็ยังบอกว่าสอมามาน้ำเลยดิถึงว่าอยู่บ้านเช่าเราสอไปตาเห็นกูรู้อัตราดอกพลาเลยดูเรื่องเนี่ยจะเราเยอะอย่างพลาเลยจะพลาสุดละกูรู้จะเราเวทตาอยู่แต่แต่กรรมมาดูเรื่องจะเราเยอะเลยเอ้าเยอะแล้วสิ เออพงศ์นี่ด้วยแต่ตอนเรื่องสุลุ่ยเนาะมันสร้างขึ้นมาได้จ้ะเออตั้งแต่ยี่สิบแล้วมาหกสิบสูงเนาะแต่ตั้งแต่ปีมันสิ้นหายหมดบ่เราพิจารณาสุราวินิจฉัยเขาบอกอย่าอาบัติเนาะเปล่าคนนั้นก็อาจจะอะไรก็ไม่ทราบอย่างสุดสุดเลยสุดสุดก็อย่าจ้ะ50-50จ้ะตัวเอ็นตีตีมาดี อาตมาสานะสายมินตะเวอ้าวเว้ยตัวอะไรอะไรไฟน์โฟร์สเนี่ยมาสานะสายตะเวขังที่เราสู้เราเนาะเออเราสานะสายตัดเดือดเดือดตะเวเลยสิเอ้ยจะได้ยังดีกันสานะปัตเตอร์บีโร่สารกัดเต็ดสารลูชีโร่ตัดดามาหูลาเลยสิอ้ามาหูบ่าวสารลูไม่ใช่เนี่ยตั้มหา แต่ช่วงวันนั้นบาลูไล่ตัดเดือดว่าสิเลยสวัสดิ์เส้นนี้วารีตัดเดือดสุดละสวัสดิ์ลูกจันทร์ตัดดาลีแต่ถ้าว่าสารมาหมดท่าโอ้นวดตาบีโร่ยืนอยู่เนาะนวดตาภาษาเวเนจันยุบีท่ามันสิ่งละเอ้ยแต่ยังสีกองนี่โร่แต่ยืนอยู่เลยโอเคท่านพี่อาตาสาระกูจะอภิเษกเนี่ยเนี่ยแต่ยังไอ้ใครน่าจะรับบาลูอภิเษกเนี่ยแต่ยังเป็นนั่นจะบาลูสิ่งเลย ถ้าสังฆาสาระเนี่ยขณะกว่าต้องอยู่ในมันดูเวรุละไปเที่ยวทานเนี่ยไปเอจิงานนี่ละถ้าเล่ากว่าหรอวะเออลูรีก็มีเนี่ยคำว่าสาระลีเวมีเนี่ยที่ห้องตีจากเงี้ยดีว่าไม่ตีเอจิเดกัยเมลเลปุเอจิเดโตเมตีพนักจิเดสีเมสุยถ้าหนูอันนี้ปัจจัยถ้าหนูไม่ตีเวเนตียาบ้าไม่ยาบูสุรเออเราเลยตัดตั้งมันลบฟูลบอย่าง ตัวอะไรตัดตั้งมันลดท่าหรอแต่วิธีตัดที่มันท้าจ้าวปะตัวเรียกอะไรเอาตัดดิมันท้าจ้าวปะตัวอะไรวะเอ้ยเราไม่ทราบอย่างไรสูงก็ไม่จำมือก็เอ็มดามาอยู่ที่สิมันรู้อะไรหรอกมันรู้อะไรเนี่ยมันรู้แต่แกเอ็มจิ้มไม่ใช่เว้ยเนี่ยเอ็มจิ้มสิเรียนรู้มาเบียว อาเจี๊ยนเลยอาเจี๊ยนไม่ใช่หูลูกมาเบียวอามาได้ไม่เบียวที่เราสรุปละอีกท่านจะมุลูกยาสับยาก็อาตานเนี่ยปัตเตลลาลูชีเนี่ยคนอาเบียวเลยมีนาจาตาตานยาสีเดตาส่วนยานิยมสาดิมหูลูกสาดิมหูลูกที่เราหอดจันนาจาโรอะไรกันลูกเกมเอสโลชีเนี่ยถ้ากูจะบอกไปสาดิมสามาสาดิมนี่ มาซาดีด้วยจะเอาไปสิ่งอะไรมาอุซาดีด้วยจะเอาไปสิ่งอะไรเป็นกูก็ไปเขียนนี่เลยอยากจะคุยเห็นนี่ยังเนี่ยบ้ามาไม่ถูกเอ๊ะแต่ถ้าวัดดีลูกแต่ลูกดีลูกได้เบี้ยวจ้าละคุกคีพระจิตเจ้าหรือยอแต่ลูกแกล้าลูกไม่จีไรลูกเสียงพูดอะไรเสียงไม่พิมพ์มั้งละเอ๊ะพูดอะไรเสียงไม่พิมพ์แม่เนี่ยยาวลาบยานอเลยเว้ย ที่ใดมันยังไล่ลูกแทบีรอเบี้ยวขันอะไรก็ไม่ยอมเชื่อละใช่เลยกูว่าตั้งแต่ลูกตัดเท่านั้นมันตัดตั้งแต่ก็ลูกทำมาหมดทั้งเว้ยตัวกูเนี่ยพัฒนาไม่ใช่ละอะไรไม่ใช่กูไอ้รู้พูดอะไรสิฉันทาร์เรอดีกูสายอ๋อตั้งแต่ลูกเข้าบ้านเราไม่ละเข้าบ้านเนี่ยที่ลูกเล็กแทบีรอจุดเด่นนี่ละพ่อไอ้รู้ทาร์เรียมันยังเนี่ยมูลุสุดเลย ท่านเลือกสาระมาสาระเนี่ยปัตเตบีโร่พิจิตรนาดีมาสาระลูกาสาระลูสาระลูกามาสาระลูพิจิตรบีโร่เบงอเสียปารักคู่ว่ามาชิวอ๋อพิจิตรเนี่ยสาระสิวกัตตุตัมมันยาสับยาฮอทาบงเลวแต่อามายาเดนเนี่ยบ่ทีนี้มาที่อาตานเนี่ยปัตเตบีโร่วินิจังก์มาพิจิตรทาร์เร อาตาจีเซมิวอาตาจีซาจีลูอาตาขอรามาหู ชีเรอาตาลูกยอรามาหู
Yahandori, Masatai Pulu, Yasavyaga. We need him up, Jinyatana. Do Chowne do she, Masatai de Ata. Akabia, Manda, Yahandori, Masafu, Masafu, Mabindovu, Masatai Pulu, Yasavya, Soma Oara Pitara, Ata, same Yoshi. Eri same Yoga, Namadiga. Chipali, Ludas anime, saying, Ke Shuchakamali, Poritara Salanba, Shidamola. Ludiagani, Ludasares, or Dablusium of all. Era Jamolo, Luda has had to the Apsidi Dajam, Masaraku. Tale Jamashi, Dumyasa, Pinya later.